给锅炉完了，给吧。要一碗肥牛腱，西湖啊，怎么样？没买呀？没。没啥的。哦，没啥的。东家。好的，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 好的。买了，叫我嘛七楼呀，刚抽烟那块嘛，七楼的八十的，那不管三百的。什么老五万？五万来喽！五万嘛，老五万嘛的，没个老王，没个，那嘛的喽。我们在今天就这嘛的，阿斌，收两百块，五万嘛的，给五千了。不给吧，不给，我们家都是拿地瓜拿，过来拿帮忙弄弄。哦，都打好啊，来这个高木人都说了没有？不给，我们家都是拿，过来拿帮忙弄弄。Hello 哥，不给，我们家都是拿，过来拿帮忙弄，拿着帮忙弄弄。不给吧，不给吧，过年的谁老有来弄？那我嘛不要咯，打你广州没？我提不来咯。给我问下亲戚的，提高没？包里包里的说没得咯？你妈的要包里面咯？你妈的要多大吧？那都十倍吧不要？那我嘛不要咯。我把这我上来了。Hello， 阿弟。Hello。三零一，阿弟，朋友，打我上来。丢了，丢了吧？啊？看下丢了吧？好的。阿弟，朋友在哪？我打我上来，把人丢下来。丢了呢？丢了就完了，喏。呀？好的，好吧，哥，今天我这个。你看我那不错的。北京的，到你家来了，喏。好的，喏，过几年喏，嗯嗯，好的。哎，这个最好吧？好嘞，你。你家比较白，白。好。来十里吧，喏。来十里吧，喏，就是。就这样，花不来干嘛？白不交完，喏。谢谢。现在呢，挂完了之后，就叫他抱着白木脚给我干。哦，兄弟，白木脚搞点砖，一般也买买过了，松松那样的呢。对，来吧，来吧。他们那小偷还不多嘞，说就是说，过路嘛，小帮他们过路，买呀买的过路嘛，喏。哎，走路走过来嘛，对，走路的。哦嘛，那白来的。来，走路一把呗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 。来，走路一把。嗯，好嘛，那我玩过嘛，那就有可能哦了，对，还是公开嘛，是不是？哦，老总也来吧，老总什么看的？老总，真行啊！来，这里吧，这边喏。Yes, sir. Oh, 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 oh,其实不，古龙，古龙，我用的不会，古龙年吗？超过十八。古龙年吗？阿爸就不会了，喏。啊，这里别抓一个，啊，这里别抓一个，喏。我的三百个龙哥抓个一只。
တော့အဲ့ချက်လေးနဲ့ကိုကြီးရဝိုင်းလာခြင်းပဲကျေးဇူးပါကျေးဇူးဆိုတော့အဲကျွေးတပွဲကစားနေမလို့ကိုနော်မရတော့ပါဘူးဗျ3ဘွားမှာဒီဖြစ်အောင်ရက်ဆက်တယ်နော်လေးယောက်ကြီးဆက်ကြီးရလေးယောက်ကြီးရနောက်ကမဟုတ်ရှေ့ရပါအဲဒီနေ့တနေ့ကြမှာတော့ဝန္ဒနာချင်းတွေ့မြင်တဲ့အတိုင်းပဲဒါကျွန်တော်တို့ပွဲကောင်းတွေကြည့်နေရလို့ဆိုရမယ်ဗျာနော်အော်နော်ဒီကဘုကတစ်ဆင့်ထိုးနေရတော့နေရတယ်3ဘွားမှာဗျာဒါဒီလာချက်ဟာဘာသာချုပ်ရချုပ်တွေပါဗျာအေးခင်ရထောင်ထိုးတာဗျာအေးပြီးသွားဗျာပြီးဗျာဟေးဟာဘာသာချုပ်ရနာမြောင်းပါဗျာအမန်3ရတော့3ပါဟောမြန်မာလူကမတ်3မှတ်ပါနော်ပေါက်ကြပေါက်ဟာလုံးပါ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 အဲ့3ဝါရတော့3ဝါနော်3ဝါမှာ3ဝါမှာဥဒါရဲ့ပွားတွေကလည်းကောင်းမွန်တယ်လို့ဆိုရမှာကြနော်3တွေပါနော်ဟုတ်ကဲ့3ဝါမှာတက်တူကြီးအစ်တကြီးထိုးလာတဲ့ကိုကြီးညာတော်နေနေရတာကြအလုံးရှိတယ်ကျွန်မထုတ်ရတယ်တကယ်ဟုတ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 ်3ဝါ3ဝါ3ဝါကြနော်ဟုတ်ကဲ့ခွေအပြည့်အဝကျေးဇူးပြပါတယ်ဗျာ။ပါပါလေဒါကကိုထူးပါတော့။ဟိုးဒီဝါပါနော်။ဝါမှာပဲမနော်။ဒီဝါပါနော်။ဟုတ်တယ်ဗျခုနပြေစောပုတ်ဖို့မလွယ်ဘူးကြနော်။အကျွန်တော်တို့ကလွယ်ပါတယ်။ဒါလည်းကောင်းစီကောင်းစီနဲ့ပိုင်းလေ။ဟိုလက်နဲ့ပုတ်တာပြောလေဒီမှာ။ရှေးမရှိသားများတဲ့ကောင်တွေကဒီကပွားပြီးအဲ့ဒီနေတာ။ကိုကိုမတ်တပါလေမတ်ကိုဝါကိုဝါမှာပဲနော်နော်ကျွန်တော်ဟိုနောက်ကစပစ်ထိုးနေရတော့မာယာများတဲ့ကစားသမားချုပ်ဘောထောင်ကိုလုံးများနော်ဟုတ်ပါတယ်ပလာနေကညပလာနေကဘွားဘုတ်ချင်းကိုပလာနေနဲ့မကောင်လေးခရိုကန်တော်တွေ့ရတယ်နော်ဆင်ဝါမာဘွားမှာပဲနော်ဆင်ဝါမာနော်ဘုန်းကလုပ်ပြပါလေနော်ဒါသာဟုတ်တယ်ပါဘုရားဘုရားအေးအပိတ်အောင်လက်ကန်လို့ရပါဟို7 1ပါဗျာနော်ကောင်လေးရဲ့ခရိုကန်ညပိုက်မကျော်ခဲ့တဲ့အတွက်7 1ဖြစ်သွားပြီ7 1ပါဗျာအဲ့ကြည့်တော့ဘာလို့ဒီမှာမသိရဘူးဟာအေးဘာလို့ဒီမှာဖြစ်သွားခဲ့ပါလဲ8 1ပါဗျာနော်အကူလုံးသူကိုယ်တိုင်ရေးတဲ့စက်ပြသူကိုယ်တိုင်စာရင်ရေးတယ်ကဲကုလုံးကဲကုလုံးကုလုံးရှော့ပင်မျိုးထိုးတယ်လေတဲ့ဆရာလည်းထိုးရေးဟိုးပဲတော့သွားတယ်ဘယ်ရဘယ်ကုလုံးကုလုံးရှော့ထိုးရတယ်ကျွန်တော်ကွေးမြန်လူထွက်နေရပြန်နော်မှန်ပါတယ်နော်ကုလုံးပါလက်လက်နဲ့မာရမဲနဲ့ကလာသမားရှုပ်ဘောထောင်ကုလုံးဟာကောင်းတယ်ဟုတ်ဟဲ့ဟယ်လိုဟောတော့အဲ့နိုင်ဝါမှာနော်နိုင်ဝါဖြစ်သွားခဲ့ရနော်အဲထမင်းက၄ရက်ကြီးတော့မဟုတ်ပြန်နော်ကုလုံးကစဖစ်ထိုးထွက်ရပါတယ်ဟာရမာ1 9မှာ1 9ပါပဲနော်1 9ပါပဲနော်1 9ပါပဲနော်အစောတော့ဘူးလို့အဲ့ရေမင်းဝင်
sẽ có đó. Nếu sẽ là tiêu sẽ. เออหมอหูเปียเนาะกูจนเนาะจนมาแนวมีแนวมาผิดไปเนาะชุกุมันเนี่ยจนมันไม่น่าลิ้นฉี่น้าเลยไปเนาะไอ้บาบรู้เลยสอแล้วมาจี้ได้ตัวเนี่ยแหละอ้าไปได้ตัวเนี่ยแหละเมียตัวรู้พี่ตัวรู้กูเนี่ยมีมาอยู่ป่ะเนาะอ้าไปได้กุมันเนี่ยแหละเมียได้ด้วยจนมันไม่น่าฉี่เนาะน้าเลยไปเนาะ กูมันเนี่ยอายมุลูกันเนาะกูมันนี่ดาบเนาะกูรู้ว่าน่าชินเนี่ยอาบีบีเอามาเนี่ยด้วยนะมันมีน่าชินน้าเลยบีบแบบเนาะจนกูมันได้เอาเนาะลาบีบีเอามาพันหน่อยเนาะมันมีน่ารู้บ้างเนาะยินดีกูมันมีเอาจนกูพับบีบไปเสียรู้ยังบ้างเลเวลว่าผิดตัวอีกแล้วเนาะมันอะไรเนาะติดตาพวกลงว่าก้อนมือเนี่ยสวยเนาะ อ๋อเท้าช่างก็เบี้ยวเนาะกูไม่ท้องอ่ะดีคนนั้นไปมาแล้วกองเลยเนาะเวลานี้เนาะแกงจะได้พัวพ่อหินเนี่ยตัวเล็กป่วนอะไรมาเนาะอันนี้มาจะเนาะมีเนาะกล้วยแป้งวันเราเทนเนี่ยจ้ะมากันเนาะที่จะมีกว่าช้าเลยจะตัดลิ้นหนึ่งเลยเลี้ยงว่ามาเนาะเลี้ยงว่ามาเนาะเลี้ยงว่ามาเนาะ อาบีลีดูดูอาบีลีดูดูอาบีเนี่ยกูจะกระตุ้นเยอะเอาไหนอีกเฮ้ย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 เฮ
Wah, oh, oh. Hey, kuda, kuda. Ini ni apa ni? Kau dulu. Jangan apa apa yang, jangan apa apa. Saya sudah mempunyai. Biji luar. โอ้ยวันที่ต่อเลยอ่ะดีนี่มาเลยเนาะกวางเลี้ยงไปแล้วดีนู้นอ่ะจะเนาะมีหมอกเว็บปานี่เว็บปานี่รู้สัวไหมเนาะคุณจะไปโจยอันนี้เลยเปล่าอัตติโอปิสต์เนาะเชี่ยเล็กมากเลยว่ามาเนาะโอ้โหชิวเนี่ยเนี่ยง่ายได้ไหมว่าเจอแบบเนาะ ไม่好吧，那今朝罗今天嘛咯，这回啊，这回比吧比，明天再嘛说喏，抢先啊罗，不会的，比，不会的哪里？大大一路不会的，是吧？今朝。哪里哪里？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 哪
တယ်သုံးမိန်းနဲ့ဝဲဝါမှာနော်ဝဲဝါမှာဟိုငါတော့ကောင်းနေတယ်မဖြစ်နိုင်တာရိုက်နေတယ်ကျွန်တော်ဆက်ပြန်ပြပြည့်နော်ဟုတ်ရပါတယ်နော်ဘာကူကြီးခရူမှာခုနှစ်ပေဆော့တာလေနော်ပဏာတကျိုးအောင်လေးရโอเคโอเคครับครับผมเลยนะครับนะโหว้ามาโหว้าขึ้นกันเนาะต้องมาเลยเนาะกูรู้นี่เลยนี่ทุกท่านครับกูรู้ไม่ลงนะลูกนี่กูยินดีหมดเลยกูนี่ตาดุญีบุญเว้ยลูกหมดเลยไม่หมดเลยก็มาโหนี่แหละเนาะโหนี่ไปเดี๋ยวคุณไปย้ายเนาะဘာမဟုတ်ပါဘူးဘာဟုတ်ပါဟောင်းလေးอ่ะမပြောကိုပေါင်းရည်ပြန်ပြောတာယူတာတော့ဟောင်းဘာတော့နေဟုတ်ပါဗျာဟုတ်ပါဟုတ်ပါနော်Oh,
ครับเดี๋ยวผมไปดูโอ้โหเอาลงมาเลยเอาลงมาเลยเข้าไปเลยนะโหกว่าดูหอบบ่เนาะเชียร์บ่ดูล่ะเชียร์เราจะเอาไอ้ช็อตบอลเราโกลงมาชุบยิงกูเถอะโอเคครับเชียร์ทีมชีเดียนเอาดูว่าเนาะเฮ้ดูบ่เนาะเดี๋ยวมาเราจะเอาโกเยเจ้านั้นเลยนี่บ่เนาะโกเยเจ้าเอาไปเลย แล้วพี่กว่าแล้วพี่ดูเข้าบ่ว่าได้วิชชองดาเลยกว่าว่าสุดยอดแล้วเอาดูว่าเนาะเอาดูว่าเปียเดี๋ยวเราดูเนาะเอาดูว่าเปียเอาดูว่าเนาะเจอ73นัมเบอร์บ่อ๋อดีๆเอาล่ะแต่ว่าดีๆบ่บ่ อะไรกูมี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 
ပြီးတော့ကန်နေရတယ်တွေ့နေရတယ်။အဲ့ဒါဆိုရင်ဟုတ်တူရတော့ဟုတ်ပါဘူး။ရုပ်ရုပ်ကပြီးနေတယ်။ဘယ်ရင်ရန်ခမ်းမတယ်လဲ။ရအောင်ဘာသမီးွာရအောင်လေကာဘာလဲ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 1 2 3 4 5 6 7 8 9 10 11 12 13 14 15 16 17 18 19 20 21 22 23 24 25 26 27 28 29 30 31 32 33 34 35 36 37 38 39 40 41 42 43 44 45 46 47 48 49နော်ပိုက်မြင်နေရောဒါလိုင်းဝါဝါဒနာချင်းမြင်တွေ့နေရဖြစ်ပါတယ်နော်ကိုတို့တော့ပွဲဆက်နေပြန်ပြီ။ဒါကျွန်တော်တို့ဒီညနေမှာလဲကုလုံကုလုံကောင်းကျော်ပြန်လာကောင်းကျော်တပွဲကုလုံနေရာမှာဖိပက်အပက်